चलते देखा एबे पूजा स्टार्ट हो सारा केमती सब पूजा होची नेरेडो ये हलम हां हलम रे सिंदूर गुडी क्या में एटा आम ठाकुर हार पिंधागला गेलू को हार पिंधा हम पिंधे देखु भलसे मुड़ी दब ना खाईदब पूजा स्टार्ट हो गला ओते हां ओते ये बुद्धि वर्षा करबी ना किए पूजा स्टार्ट हो गलानी Kena ni hoji pun tak? Dah mau orang tu. हां ना तो करना ठीक अच्छे तुई बड़ हो जाऊँ जे ते गुड़ ले भी सेटकी बड़ हो देख हे गुड़ पहुँच ना हाँ पहुँची ना ये बना को तेज पॉकेट उन्हें तो ये करना चाहिए ना आई बा पॉकेट वाला उतार बता मजा दिला हम तो ये गोना हम तो पता ही नहीं करता এটা পকেট वाला नहीं এটা ডিজাইন वाला এটা দেখ এটা হচ্ছে ডিজাইন বা পাগল বড়িয়া ঘুরছি ini खड़ा खड़ा कर हम नया है ना आलम ये की है बॉडी जो खाली तर ओके जात ना मग जा अति बाबा ती दान बनो गुलियाटे
ସେମାନଙ୍କୁ ବି ଉଠା गोरिया को कम से का को ले कर देखा नन कति देख तो देखा रमा में बोले दूधा माँ मैं भी तो दूधा दूधा बाबा मैं भी तो दूधा बाबा तो दूधा बाबा नहीं देखो दूधा गुटा दूधा चिंता दूधा धर्म के ना छुटिया ଡ୍ରେସ୍ ଟା ସେଟା ମଳି ହେଇଗଲା ଗୋ ଆଉ ଗୋଟେ फूली दब जा नुआ कोई पूजा କିଏ ଆଣି ଦେଇଥିଲା ଡ୍ରେସ୍ କିଏ ଆଣି ଦେଇଥିଲା ସାନ ମା ଆଣି ଦେଇଥିଲା काय कर बने हो देखा ना ଭଲ ଦେଖାଯାଉନି ସାର୍ଟଟା ଭଲ ଦେଖାଯାଉନି ହେଁ ସଫା କରିବା तो ताते बापा परेला की करछु तू जे जे ये गटी काना करी छंती गरम गरम सरित मुरती गटी ଏମା ଦିସିଲା ସେଇଠି ଅଛି ଦେଖନା ଗୋଟେ ସେତେବେଳେ ତ ପୂଜା ସରି ଯାଇଥିଲା ଏବେ ଆଉ ଥରେ ଷ୍ଟାର୍ଟ ହେଇଛି ଏବେ କ'ଣ ପୂଜା ହବ ହାଣ୍ଡିଆ ये जे नहीं रसी ଏଇ ସାଇଡ୍ तुमने जब पिठा करी थी ଘୁରି ଯା ଗୋଟେ ଛୁଆ ମୁଁ ବି ଦେଖାଯାଉ माँ कोई पिठा गाके ପିଠା ତାପରେ ମୁଣ୍ଡ ହେଲା ତାପରେ ମୁଣ୍ଡ ପତୁଆ ତାପରେ ରସି ଆଉ କାହାକୁ ପୂଜା ହେଉଛି କ'ଣ ନା ଚାଚି ବାବା ना ଏଠିକା ଚାଚି ବାପା ତାପରେ ଠାକୁ ବାପା ଠାକୁମା ସେମାନଙ୍କୁ ପୂଜା ହେଉଛି ହେଲା ଏମାନେ ସେମାନେ ଏଇଟା ଖାଇବେ हम गेलू रात्रि बाद एंटे देखी देखी केंते हेते पूजा होची जे हे माँ कबे ଏଠି ବସିଯା एते का गुटे पिठा होची ଏଇଟା ଦେଖନ୍ତୁ ହାଣ୍ଡିଆ ଏଇଟା ସବୁ ହାଣ୍ଡିଆ ନା ଏଇଟା ରସି ପ୍ରଥମ କୁକୁଡ଼ା ପୂଜା ସରିକି ସେକେଣ୍ଡରେ ଏଗା ପୂଜା ହୁଏ ନାଇଁ माँ मते ସେକେଣ୍ଡରେ ଏଗା ପୂଜା हुए ଦେଖନ୍ତୁ परे खाइबू तू खाइबू କ'ଣ ଖାଇବୁ पिठा पापा दो ପିଠା ପରେ ଏଗା ପୂଜା ହେଉଛି ଆଉ ବାକି ଅଛି ନା ଗୋଟେ ପିଠା କରିଥିଲି ଆଉ କରିବି ହେଲା ହୁଁ ହେଲେ କାମ ବେଶୀ ହେଇଯାଇଛି ତୁ କହିଲୁ ପିଠା କରବାନି ସିନ୍ଦୁରଟା କି କରୁଛୁ କେତେ କରୁଛି ଇଲି କରୁଛୁ लिची लिची भी तो सामने सामने में अभी तो नहीं सपने टिक्की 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 टिक्की
मके एटा होची आम घर एटा होची बुड ये पूजाटा भी सरिलाणी एटा देखंतु एटा मो स्कूल एबे चलो होची हमरा এটা বুড়েইছো ବୁଡ଼େଇଛି ତା କୁକୁଡ଼ା ସଫା ଚାଲିଛି ଇଏ କେତେଟା ସଫା କରିପାରିବୁ ମୋର କୋଟି ସୁନ୍ଦର ଝିଅ ପିଲା ଲୁଚୁଛନ୍ତି କିନ୍ତୁ ଖାଇବାରେ ଏକ୍ସପର୍ଟ ଖାଇବାରେ ଢିଲା କରିବୁ ନା ନ ଖାଇଲେ କାମ କେମିତି କରିବୁ ଦେହର ବଳ ନହେଲେ ତାଙ୍କର ତ ଜାଣିଛ ସମସ୍ତେ ଜାଣିଛନ୍ତି ତାଙ୍କ ଚୁଲି ପାଖରେ ବସିଲା ମାନେ ଘାଣ୍ଟେ ଘାଣ୍ଟେ ପାଟିରେ ପକେଇ ଦେବି ଆଗେ ଟେଷ୍ଟ କରିବା ନା ନ ଟେଷ୍ଟ କଲେ ଜାଣିବା କେମିତି ଠିକ୍ ଅଛି କି ନାହିଁ ଲୁଣ ଠିକ୍ ଅଛି କି ନାହିଁ ହେବ ନା ତୁ ଯିବୁ ଯା ମା ସେ ବୁଢ଼ାକୁ ଡାକି ଆଣିବୁ ବାପୁ କାକାର ବାପାକୁ ବାପା ଡାକିଛି ଆସ କହିବୁ ହେଲା କିଏ ମାଂସ ଖାଇବ ଆସିବ ନାଇଁ ନହେଲେ ମଗେଇଦେବୁ ଅନଲାଇନ୍ରେ ପଠେଇଦେବୁ ଆଉ Kita akan kami tak nak upah itu. ଆଗ୍ରା ନେଜନ ଶିଖି ଯାହାର ମାଙ୍କଡ଼ ସିଏ ହିଁ ନଚେଇ ପାରିବ ମୁଁ କହୁଥିଲି ଏଇଠିକୁ ଆଣିକି ଗ୍ରାଇଣ୍ଡର କର ନା ସେ ଜାଣିନି ବେଶୀ କାମ ଗ୍ରାଇଣ୍ଡର ହେଲେ Ram kan dia? Kenapa kan dia? Mari asyik, tadi aja. ଆସ କିଏ ମାଂସ ଖାଇବ କହିଦେ आसे की माचा खाइबा ରଖିଦିଅନି ଫଟାକୁ ରଖିବା ଛୁଆ କେମିତି ମାନେ ଟେକିକି ଧରିଛି ଏହେ ଏ ଡେଣାକୁ ରଖିଦେଇଥିଲେ ହିଁ ନା ରଖନ୍ତୁନି ତେଲିକୁ ଜାଣିଲୁନି ରଖ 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 ଖୋଲିବା ଆଉ ହାତୀ ବି ଯାଇଛି ପୁରେଇ ଦେ Awak sakit kecil main dah boleh usaha nak tanya. ଉଠିଆ Usaha jangan tahu. अब खिचड़ी ଏବେ ସବୁ ମସଲା ଗ୍ରାଇଣ୍ଡର ହେବ ଟିକେ ଦେଖନ୍ତୁ ସିଆଡ଼େ ପୂଜା ପାଇଁ ପିଠା ବି କରା ଚାଲିଛି ଆଜି ସମସ୍ତେ ବ୍ୟସ୍ତ ଅଛନ୍ତି ବର୍ତ୍ତମାନ ସନ୍ଧ୍ୟା ହେଇଗଲା ତ ଦେଖନ୍ତୁ କ'ଣ କ'ଣ ସବୁ ରେଡ଼ି ହେଇଯାଇଛି ଦେଖେଇ ଦେଉଛୁ ଆମେ ତ ଏଇଟା ହେଇଛି ବିରିୟାନୀ ଦେଖନ୍ତୁ ବିରିୟାନୀ ରେଡ଼ି ହେଇଗଲାଣି ଆହୁରି ରହିଛି ଏଇଟା ଆମର ମାଂସ ତରକାରୀ ଚାଲିଛି ତ ନୂଆ ନୂଆ ଶାଢ଼ୀ ପିନ୍ଧିଛି ଏଇଟା ହେଉଛି କାଳୀ ପୂଜାର ଦୀପାବଳିର ଖାଲି ମୁରୁକି ମୁରୁକି ହସୁଛି ଦେଖନ୍ତୁ ଶାଢ଼ୀଟା ବି ଅବଶ୍ୟ ବଢ଼ିଆ ଦେଖାଯାଉଛି ସମସ୍ତେ କୁହନ୍ତି ପସନ୍ଦ ହେବନି ମାନେ ଯେଉଁଟା ନା ସେଇଟା ହଁ ପରା
गेलु सहित गोटे सेल्फी नवा छुड़ छुड़ कर बा किए डरिब ता पाखे छुट ए ता पकड़े ना हे पकड़े कर बा ए हे पकड़े कर बा छु छु ना एठी पर गेलु बाहरले ताकू तार पकरे छुर छुर हो ता पकड़े हां मुड़िया मार दियो तू भी आए गेलु सहित गोटे सेल्फी नवा आसो सेडो ना हम्म